ଖାଇ ପିଇକି ଶୋଇଥିନି ମୋ ଝିଅ କୁଆଡେ ଯାଇଛି ଖୋଜୁଛି ପାଉନାହିଁ 8 ଦିନ ହେଲା। ଗତ 30 ତାରିଖ ରାତିରେ ଚାନ୍ଦବାଲି ଥାନା ଅଞ୍ଚଳର ଜଣେ 15 ବର୍ଷୀୟ ନାବାଳିକାକୁ ଅପହରଣ ମାମଲାରେ ଦୋଷୀଙ୍କୁ ଗିରଫ ଏବଂ ନାବାଳିକା ଉଦ୍ଧାର ଦାବିରେ ଝିଅର ପରିବାର ଲୋକେ ସମେତ ଉତ୍ତୁଗୁଡ଼ା ପଞ୍ଚାୟତର ନଳିତାଗଡ଼ିଆ ଗାଁର ମହିଳା ଏବଂ ପୁରୁଷମାନେ ଚାନ୍ଦବାଲି ଥାନା ଆଗରେ ଧାରଣାରେ ବସିଛନ୍ତି। ଗତ 31 ତାରିଖ ରାତିରେ ଚାନ୍ଦବାଲି ଥାନାରେ ହୋଇଥିବା ଅଭିଯୋଗ ମୁତାବକ 30 ତାରିଖ ରାତିରେ ଘରେ ସମସ୍ତେ ଖାଇ ଶୋଇପଡ଼ିବା ପରେ ଝିଅ କୁଆଡ଼େ ଚାଲିଯାଇଥିଲା। ତାଙ୍କୁ ସ୍ଥାନୀୟ ଅଞ୍ଚଳରେ 2 ଜଣ ଯୁବକ ଅପହରଣ କରିନେଇଥିବା ଝିଅର ଭାଇ ଚାନ୍ଦବାଲି ଥାନାରେ ଲିଖିତ ଅଭିଯୋଗ କରିଥିଲେ। କିନ୍ତୁ ଘଟଣାକୁ 7 ଦିନ ବିତି ଯାଇଥିଲେ ମଧ୍ୟ ପୁଲିସ କୌଣସି କାର୍ଯ୍ୟାନୁଷ୍ଠାନ ଗ୍ରହଣ କରୁନାହିଁ। ଏନେଇ ପୁଲିସ ଯେପର୍ଯ୍ୟନ୍ତ ଆସାମୀକୁ ଗିରଫ କରି ଝିଅକୁ ଉଦ୍ଧାର କରି ପରିବାର ଲୋକଙ୍କୁ ହସ୍ତାନ୍ତର ନ କରିଛି ସେ ପର୍ଯ୍ୟନ୍ତ ଗ୍ରାମବାସୀମାନେ ଥାନା ଆଗରେ ଧାରଣାରୁ ଉଠିବେ ନାହିଁ ବୋଲି ଗ୍ରାମବାସୀ ଦାବି କରିଛନ୍ତି। सर शुणु सार को आम केस देनु गोटे छोट पिलाटी रातिर गोटे 7-8 दिन है पाऊनु निखोज अपहरण हो सार को आम केस देनु 8 दिन है सार कौन भी पदक्षेप नौना सार जब पदक्षेप नहीं था आम आज राजरास्ता कहीं आज एत गाँव सारा लोक आसिक रही था माटी कहूँ जदि झील टी आनी न दिए पुड़ी जाली होकर मरमी सर बापाटी ना माँ को शुभु ना जानी पारना किसी से कौ मुहूर्त कौन करिए किसी ठीक नहीं अपहरण तो कराई कहीं छोट पिलाटी बयस जदि से तार होता आम किसी कही न कम बयस 14-15 वर्षर पिलाटी तो अपहरण कराई आम दाबी करम झील आसिक भले भले आम घर पहुँचू ये आम गाँव झील इच्छा हम माइनर 15 दिन हम राति प्राय 1-2 बेले उठे नहीं आम प्राय खबर देते 7-8 दिन मानने चंदल किसी बुझुना से आसते सब कौन आई सी कहते आम कहूँ आम बर्तमान सुधा किसी रिपोर्ट मिलने आम ऊपर वाला किसी रिपोर्ट देना आम सहित कौन कर माँ बर्तमान देखो विधवा कांदुचे कांदी खाऊना खजा बर्तमान कौन कर बापाटी ना झीर माटी विधवा खाई पिइकी शोइथिनि ମୋ ଝିଅ କୁଆଡେ ଯାଇଛି ଖୋଜୁଛି ପାଉନାହିଁ 8 ଦିନ ହେଲା। ମୁଁ ଥାନାରେ କେସ୍ କରିଛି ଥାନା ବାଲା ମୋ କଥା ଶୁଣୁନାହାନ୍ତି। ବାପ ନାହିଁ ତାର ମୁଁ ପର ଲୋକକୁ ସବୁ ଡକାଇଛି ଥାନାରେ କେସ୍ କଲେ ଥାନା ବାଲା ଶୁଣୁନାହାନ୍ତି। ମୁଁ ଆଉ କଣ କରିମି କିଛି ଉପାୟ ନାହିଁ ଏଇଠି ଆଜି ପୁଡ଼ି ଗଳିକି ଆଜି ମରିଯିବି। ଚାନ୍ଦବାଲିରୁ ପ୍ରଶାନ୍ତ କୁମାର ପାଣିଙ୍କ ରିପୋର୍ଟ ଟୁଡେ।